ဢွင်ႇ ဝိပၼသၸ်ၸႃႇ ဢွင်ႇၵတ်းယဵၼ်၊ ဝိပၼသၸ်ၸႃႇ ဢွင်ႇၵတ်းယဵၼ် တေႃႇထိုင်၊ ဝိပၼသၸ်ၸႃႇ ၵတမ်ႇၵတယဝ်ႉ တႃႇၼမႄႈ သီႇလမႄႈ ၽႃႇဝၼႃႇမႄႈ သိင်ႇတင်းလူင် ယႃႇတူၵ်းဢူင်တူၵ်းႁၢႆ ၽီဢမ်ႇလႆႈ ၵူၼ်းဢမ်ႇလႆႈ သတ်ႉတဝႃႇဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းၼႃႈႁူဝ်ၸႂ်ၶႃႈ တေႃႇတဝ်ႈဢွတ်ႇ ယွတ်ႈသၸ်ၸႃႇ ဢမတ ၼိပ်ႉပႃႇၼ တိၵတဵၼ် သၵ်ႉၵံ ၼိုင်ႈၵၼ်ၼေႃႈ။ သႃႇ သင်ႇၶႃႇယေႃး မင်ႇၵလႃႇ မုၼႃႇလႃႇ ၼႃႇရီႇ မိၼ်ႇတႃႇ ၵုမ်ႇယုမ်ႇမႃႇလႃႇ ၼမ်ႉၸၼ်ႉၸဵဝ်ႇ ၸႃႇ ဝေႇသုဝၼ်ႇ ၵုမ်ႇမၼ်ႇတႃႇ ၵုမ်ႇမၼ်ႇတီႇ ဢသုရႃႇ ဢသုရိၼ်ႇ တမ်ႇတႆႈ ၼင်ႇၼၵ်ႉ တႆႈတေႃးရမီႇ ၼႂ်းၼင်သိုဝ် သိုဝ်ႇၵုတႃႇ ဢမၢတ်ႈ ယုမ်ႇမႃႇလႃႇ ထဝ်ႈရႃႇၸႃႇ ၽုမ်ႇမႃႇ ၽုမ်ႇမႃႇ တႆႈယဝ်ႉ ယူႇ တေႇဝပုတ်ႉ တေႇဝရႃႇ ပိုၼ်းရၵ်ႉသႃ ယင်းမႆႈၼိၵူတ်ႇ ဝေႇႁႃႇရံ ပိုၼ်းရၵ်ႉသႃ ယင်း ပဵၼ်ပႃႇပၢၼ်ႇ ပိုၼ်းရၵ်ႉသႃ ယင်းသၼမ်ႇၶမ်း ယူႇၼႂ်းဢႃႇၵၢတ်ႇ ပိုၼ်းရၵ်ႉသႃ ယင်းၽြႃးမႃႇပႃႇၽႃႇ တေႇတေႇပိ ပိုၼ်းရၵ်ႉသႃ ယင်းသတ်ႉသီႇ ပုပ်ႉၽႃႇရၼီႇ တုၵေႇ ပိုၼ်းရၵ်ႉသႃ ယင်းၵဵတ်ႇလႆႈလႄႈ လႅၼ်ၼႃႇ ပိုၼ်းရၵ်ႉသႃ ယင်းၵေႇႁလႄႈ ၵႅၼ်ႇဝၢၼ်ႈ ပိုၼ်းရၵ်ႉသႃ ယင်းယၢတ်ႇၼမ်ႉလႄႈ သီမိူင်း ပိၼဝႃႇတီႇ ရုၵ်ႉၶ လိူင်ႇၼႃႇ လေႃးပပႃႇတႃႇ ၸွၵ်ႇသဵင်ႈသမ်ႉ တၢင်းမူၼ်း ပႆတမ်ႇတႆႈ တၢင်းတႄႇ ဢဝိၽိတႃႇ ၶိုၼ်ႈမႃးၵႂႃႇဝႃႈ ဢူင်ႇလူင်း ဢူင်ႇလူင်း ၵႂႃႇ ဢၼၼ်ႇတႃႇ သဵင်ႈၵူတ်ႇ ၸၵ်ႉၵဝၢၼ်ႇ ႁႃတီႈသုတ်း တီႈသဵင်ႈဢမ်ႇလႆႈ ၶေႃဢၼ်ၸိူၼ်းသူၸဝ်ႈတင်းလၢႆ ၸၵ်းၸူမ်းၵၼ်မႃး ပိတိပတႃႇ ဢၼုမေႃးတၼႃႇ ၸုမ်းၸိုင် သႃႇထု ယိၼ်းၸူမ်းမႃး သုမုၼ်သိၼႃႇ ၼႆႉ ၽႃႇတင်းလၢႆတင်းလၢႆ ယင်းမီးၼိုင်ႈၼႃႇ Sādhu mayaṃ bhante tisaraṇena saddhiṃ pañcasīlaṃ yā